ହ୍ୟାଲୋ ସାଙ୍ଗମାନେ, ଆଜି ଆମେ ପିକନିକ୍ ଯାଉଛୁ। ଦେଖ, ଏଟା ଗୁଟେ ଖାନା, ଏଟା କରେ, ଆଉ ଆର ପିଲା ଆସିନି, ଏଟା କୁକୁଡ଼ା ନଉଛୁ, ଆଉ ପୁରା ମାନେ ପୁରା ଫିଷ୍ଟି କରମୁ ଆଜି। ଆମେ ପିକନିକ୍ ବାହାରନୁ, ଏକା ପୁରା ଟିମ୍। ଆଜି ଆମେ ଫ୍ୟାମିଲି ଯାଇକିନି, ଆଜି ଆମର ମାନେ ସାଙ୍ଗ ସାଙ୍ଗ ଯାଉଛୁ, ଏଟା ରାଜୁ ଭାଇ। ଆମେ ବାହାରି ଯାଇଛୁ, ପିକନିକ୍ ଯାଉଛୁ। ଗୋଟେ ମୁଁ ସାଇକେଲରେ ବସିଛି, ଆର ଆଗାରେ ସାଇକେଲରେ ଯାଉଛନ୍ ସେଗା ବି। ତ ଦେଖିପାରୁଛୁ ଆମେ ଜଙ୍ଗଲ ଜଙ୍ଗଲ ଯାଉଛୁ, ତ ସାଇକେଲ ନେଇକି ପଳୁଛୁ। ଲାଷ୍ଟ ତକ୍ ବନି ରୁହ ବ୍ଲଗରେ, କେତେ ମଜା ଲାଗିବ, ଗାଧିମୁ। ତ ଆମେ ପୁରା ପହଞ୍ଚି ଗନୁ ପିକନିକ୍ ଜାଗାକେ ଆମର। ତ ଗୋଟେ ସାଇକେଲ ସୁଇକେଲ ଖଡ଼ା କରିଦେଇଛୁ। ଆଉ ଏଇଟା ଗୋଟେ ଗାଧମୁ, ଏପଟେ ରୋଷେଇ ବି କରମୁ। ହ୍ୟାଲୋ। ସେଇଆଡ଼େ ଅଧା। ଗାଇସ୍, ଆମେ ଘର୍ ଯାଇକରି ଆସ୍ନୁ, ଇନା ତକ୍ ନିଆଁ ନାଇଁ ଜଳେ ଗା, କି ଭକୁଆ ବଢ଼ିଆ ଗା ମାନେ। କି ବଣ ଇନା ତ 1 ବଜିଆ, କେତେବେଳେ ଖାଇମୁ? ଏଗା ଠିକ୍ ଠିକଣା ନାଇଁ ପୁରା। ଆଉ କିଏ ଦେଖ, କିଏ देखो गाइस, हमारा कुकड़ा है इधर। देखो, देखो, देखो। ବଟା, ବଟା, କୁକୁଡ଼ା ରହୁଛୁ, କୁକୁଡ଼ା। ଆସ, ଖାଇବ ବୋଲେ ଆସ, ଆସ। ଆମର ଭାତ ହେଇଗଲା। ଇନା ଚିକେନଟା ବସେଇମୁ। ଭଲ ଲାଗିବ। ଇନା 3 ବାଜିଆ, ଇନା 3 ବାଜିଆ ହେ। क्या बोले बबली? ଆଉ ଏପଟେ ରାଜୁ ଭାଇ ଆମର ଚିକେନ କାଟୁଛି। ଚିକେନ ହେଇଗଲାଣି ଆଉ ବସେଇ ରାନ୍ଧିଆ ସିଏ ସବୁ। ଏ ଠିକ୍ ଅଛନ୍ ବେ। ଏଟା ତ ଠିକ୍ ଟାଙ୍ଗର ଗାଛି ଗାଛ କି ଗୁଡ଼େ। ତ ପାଣି ଏତେ ଅଛି ଏଠି। ଆଉ ମୋର 50% ଡାଟା ଅଫ୍ ହେଇଗଲା, ମୁଇଁ ତ ଏତେ ଦେଖି ନାଇଁ। ଆଉ ଏଇନା ତ ଆସୁଛି। ଗାଧୁଛି, ଗାଧୁଛି ପାଇଁ ଆସିଛି। ଚାଲ ଗାଧି ଦେବା ବଢ଼ିଆ କରି। ତ ଆମର ଏବେ ରେଡ଼ି ହେଇଗଲାନି, ମସଲା ପକା ହେଇଛି, ମାନେ ଆମର ପୁରା ରେଡ଼ି ହେଇଗଲାନି। ଆଉ ଟିକେ ଡେରି, ଆଉ 3ଟା ତ ବାଜିଗଲା, ଏବେଟା ଜଣେ ଗାଧୁଛି। ଦେଖ, ଦେଖ, ଏଇଟା ରାନ୍ଧ ହେଇଛି ଯେ ବଣ ମରେଇ ଦିଆ। ଏତ୍କି ଝାଲ। ତୋକେ ନି ନାଇଁ ଲାଗେ। ଗାଇସ୍, ଏତା ରନ୍ଧା ଖାଇବ ନାଇଁ, ଜୁହାର କର।